ສະຫວັດດີຄັບທຸກຄົນ, ສະບາຍດີພໍ່ແມ່ພີ່ນ້ອງທາງປະເທດໄທໝົດທຸກຄົນ. ຂອບຄຸນທຸກຄົນທີ່ເຂົ້າມາຊົມຄລິບຂອງຊ່ອງຄຸນພິມນະທຸກຄົນ. FC ຄົນໃໝ່ເຂົ້າມາກໍຊ່ວຍກົດຕິດຕາມ ເພື່ອຈະໃຫ້ຊ່ອງຂອງຄຸນພິມທຸກຄົນກ້າວເຂົ້າສູ່ 100,000 ຊັບນະ ກັບການນຳສະເໜີເລື່ອງລາວທີ່ວ່າເກີດຂຶ້ນຢູ່ທີ່ປະເທດໄທນະ. ມື້ວານນີ້ທຸກຄົນ ຫຼາຍຄົນກໍຄົງຈະໄດ້ເຫັນຄລິບກັນໄປແລ້ວນະ, ນ້ຳຕາໄຫຼກັນເລີຍ, ຮ້ອງໄຫ້ກັນເລີຍ. ບ່າວພິມເປັນໜຶ່ງໃນນັ້ນທຸກຄົນ. ໄດ້ເຫັນຄລິບຂອງພີ່ກ້ອງຫ້ວຍໄລ່ ທີ່ວ່າພີ່ກັນຈອມພະລັງໄດ້ເຊີນພີ່ກ້ອງຫ້ວຍໄລ່ນະ ໄປຫາຍາດຂອງຜູ້ສູນຫາຍຈາກຕຶກຖະຫຼົ່ມ. ພໍແຕ່ກ້າວເຂົ້າໄປໃນແຄມຂອງຍາດຂອງຜູ້ສູນຫາຍນະທຸກຄົນ, ແຕ່ລະຄົນ ໂອ້ໂຫ ພາບແຫ່ງຄວາມຕື່ນຕັນໃຈ ເພາະວ່າຍາດຂອງຜູ້ເສຍຫາຍຢາກເຈີພີ່ກ້ອງຫ້ວຍໄລ່ ມາໃຫ້ກຳລັງໃຈນະ. ພີ່ກ້ອງກໍບໍ່ລໍຊ້າ ກໍເລີຍວ່າບິນຕົງມາກຸງເທບເລີຍນະ. ໄປທຸກຄົນ ດຽວເຮົາຈະເບິ່ງຄລິບນີ້ນະ. ຖ້າວ່າເຫັນນ້ຳຕາຂອງບ່າວພິມກໍຕ້ອງຂໍໂທດຂໍອະໄພຫຼາຍທຸກຄົນ. ບ່າວພິມໄດ້ເບິ່ງຄລິບແລ້ວກໍອົດບໍ່ໄດ້ນະທຸກຄົນ, ນ້ຳຕາກໍໄຫຼກັນເລີຍມື້ວານນີ້. ໄປ ໄປເບິ່ງຄລິບກັນເລີຍ. ມາທຸກຄົນ ເລີ່ມຈາກການລົງລົດຂອງພີ່ກ້ອງຫ້ວຍໄລ່ ແລ້ວກະພັນລະຍາຂອງເຂົານະທຸກຄົນ ພ້ອມກັບຄຸນກັນ ພີ່ກັນຈອມພະລັງ ທີ່ວ່າໄດ້ເຊີນພີ່ກ້ອງມາ ເພື່ອຈະມາໃຫ້ກຳລັງໃຈຍາດຂອງຜູ້ສູນຫາຍທີ່ວ່າລໍການກັບບ້ານຂອງຄົນທີ່ວ່າຕິດຢູ່ໃນຕຶກຖະຫຼົ່ມນະທຸກຄົນ. ເຊິ່ງວ່າຄລິບແລກ ເຮົາຈະມາເບິ່ງການເດີນມາ ການທັກທາຍແຟນເພງ ແລ້ວກະຫຼາຍໆຄົນຢູ່ໃນຈຸດເກີດເຫດນະທຸກຄົນ. ເຊິ່ງວ່າຕ້ອງຂອບຄຸນພີ່ກັນນະ ທີ່ວ່າພີ່ກັນກໍຄືເປັນຄົນໜຶ່ງທີ່ວ່າຊ່ວຍເຫຼືອສັງຄົມມາເຍອະມາກນະ, ຊ່ວຍມາເຍອະມາກໆ. ບ່າວພິມກໍຕິດຕາມພີ່ເຂົາມາຫຼາຍຊ່ອງທາງກັນເລີຍ ທັງຢູທູບ ຕິກຕັອກ ແລ້ວກໍແຟນເພຈ ຄືພີ່ກ້ອງຫ້ວຍໄລ່ນີ້ຄືກັນນະ. ກໍຖືວ່າໄດ້ເຈີຢູ່ໃນເພຈ ຢູ່ໃນແອັບ ຫຼາຍໆແອັບທຸກຄົນເຄີຍຕິດຕາມມາ. ນີ້ ເພິ່ນກໍໄດ້ໃຫ້ສຳພາດນະ ກ່ຽວກັບຄວາມຮູ້ສຶກທີ່ວ່າໄດ້ມາເຈີພີ່ນ້ອງທາງພາກອີສານ ທີ່ວ່າເຂົາໄດ້ເດີນທາງເຂົ້າມາໃຊ້ແຮງງານ ຫຼືວ່າມາທຳງານຢູ່ໃນກຸງເທບມະຫານະຄອນ ຈຸດທີ່ວ່າມີຕຶກຖະຫຼົ່ມຫັ້ນແຫຼະນະທຸກຄົນ. ນີ້ເລີຍບັນຍາກາດຢູ່ດ້ານໃນທຸກຄົນ. ຢາກໃຫ້ທຸກຄົນໄດ້ຟັງສຽງຕໍ່ໄປນີ້ນະ ໄປພ້ອມກັບບ່າວພິມທຸກຄົນ ວ່າຈະມີຫຍັງແດ່ ສຽງທີ່ ນ້ອຍນິດເຫຼືອເກີນนะครับ ຄົນທີ່ທຳໃຫ້ພວກເຮົາໄດ້ມາເຈີກັນ ແລະ ຄົນທີ່ຢູ່ໃນທຸກສະຖານະການ ທຸກເຫດການຂອງເມືອງນີ້ ປະເທດນີ້ ເຂົາໄມ່ໄດ້ແບ່ງແຍກວ່າທ່ານເປັນໃຄມາຈາກໄຫນ ເຮົາເປັນມະນຸດເໝືອນກັນນະຄັບ ຢ່າໄດ້ມອງວ່າ ມັນໄມ່ໃຊ່ບ້ານກູ ອັນນີ້ໄມ່ໃຊ່ຄົນຂອງກູ ໄມ່ໃຊ່ ເຮົາເປັນຄົນ ພວກເຮົາເປັນແຄ່ຄົນເໝືອນກັນນະຄັບ. ເຊິ່ງວ່າຄວາມຮູ້ສຶກຂອງພີ່ກ້ອງພູດອອກມາ ຄືແບບຄວາມຮູ້ສຶກອອກມາຈາກໃຈຈິງໆທຸກຄົນນີ້. ການໂອບກອດທຸກຄົນ ພາບທີ່ແບບ ໂອ້ຍ ບ່າວພິມເບິ່ງກີ່ຄັ້ງກໍນ້ຳຕາໄຫຼນະທຸກຄົນ ນ້ຳຕາໄຫຼ. ຮູ້ສຶກແບບສົງສານ ເພາະວ່າພີ່ກ້ອງເຂົາກໍເປັນຄົນທາງພາກອີສານ ແລ້ວກໍຄົນທີ່ມາໃຊ້ແຮງງານທີ່ວ່າສູນເສຍຍາດຈາກຕຶກຖະຫຼົ່ມກໍເປັນຄົນທາງພາກອີສານນະ. ພີ່ກ້ອງເຂົາກໍເຂົ້າໃຈຄວາມຮູ້ສຶກທຸກຄົນ. ຟັງສຽງຂອງພີ່ກ້ອງກັນຕໍ່ທຸກຄົນ. ສຽງຮ້ອງໄຫ້ ສຽງສະອືນ ຄວາມເສົ້າ ຄວາມເສຍໃຈ. ອັນນີ້ກໍອາດຈະເປັນສຽງຄວາມຮູ້ສຶກຂອງຍາດຂອງຜູ້ສູນຫາຍນະ ທີ່ວ່າມາລໍຍາດຂອງຕົວເອງ ພີ່ນ້ອງ ລູກຫຼານ ຫຼືວ່າຄົນໃນຄອບຄົວຫັ້ນແຫຼະ ກັບບ້ານ ມີຫຼາຍຄົນກັນເລີຍ. ພີ່ກ້ອງກໍຮ້ອງໄຫ້ໜັກມາກທຸກຄົນ. ບ່າວພິມ ມື້ວານນີ້ບ່າວພິມກໍອົດບໍ່ໄດ້ທຸກຄົນ ເຫັນຄລິບແລກທີ່ພີ່ກ້ອງເຂົ້າໄປຮ້ອງເພງ ຫຼິ້ນກີຕາຮ້ອງເພງຢູ່ໃນແຄມ ໃຫ້ກັບພີ່ນ້ອງທາງພາກອີສານໄດ້ຟັງ. ແລ້ວຜູ້ຊາຍຄົນນີ້ສຸດຍອດຈິງໆ ເຂົາໄມ່ເລືອກ ຂໍແຄ່ເປັນຄົນດ້ວຍກັນ ສິງສາລາສັດ ສິ່ງມີຊີວິດ ຄົນທີ່ໜ້າຊື່ນຊົມທີ່ສຸດຄື ການພູດເຖິງພີ່ກັນຈອມພະລັງ ທຸກຄົນ ກໍຖືວ່າພີ່ກັນກໍເປັນບຸກຄົນສຳຄັນມາກໆ ໃນການຊ່ວຍເຫຼືອແຕ່ລະເຄສ ແຕ່ລະເລື່ອງທີ່ວ່າເກີດຂຶ້ນຢູ່ທີ່ເມືອງໄທນະ. ບ່າວພິມຂໍນັບຖືນ້ຳໃຈຂອງພີ່ກັນຈອມພະລັງຈິງໆນະ, ຕິດຕາມຕະຫຼອດເລີຍ, ຂໍເປັນ FC ໄປຕະຫຼອດການ ພ້ອມກັບພີ່ກ້ອງຫ້ວຍໄລ່ນີ້ທຸກຄົນ. ຄລິບນີ້ແຫຼະທຸກຄົນ ເປັນຄລິບທີ່ແບບ ໂອ້ໂຫ ບີບຫົວໃຈຫຼາຍກັບພີ່ກ້ອງຮ້ອງໄຫ້ ກໍຄືແບບອາດຈະເປັນຄວາມຮູ້ສຶກທີ່ແບບອົດກັ້ນມານານຂອງພີ່ກ້ອງນະ, ກໍເລີຍແບບຂໍລະເບີດ ລະເບີດການໄຫ້ການຮ້ອງອອກມາ. ກໍຖືວ່ານະ ໃນແຄມກໍມີແຕ່ສຽງຮ້ອງໄຫ້ທຸກຄົນ. ພີ່ກ້ອງ ອງກັນແບບຫຼິ້ນກີຕາ ແລ້ວກໍຮ້ອງເພງອະໄລ ກັບຂ້າວຂອງແມ່ປະມານນີ້ ເປັນເພງກ່ຽວກັບພີ່ກ້ອງທີ່ວ່າເພິ່ນໄດ້ຂຽນຂຶ້ນມາ ແລ້ວກໍຮ້ອງມານະ. ໃຜໄດ້ຟັງກໍຕ້ອງຮ້ອງໄຫ້ນີ້ທຸກຄົນ. ແລ້ວກໍໄດ້ອອກມາຂອບຄຸນກູ້ໄພນະ ຫຼາຍໆຄົນທີ່ວ່າໄດ້ຊ່ວຍກັນຄົ້ນຫາຜູ້ທີ່ວ່າຕິດຢູ່ໃນຊາກຕຶກນັ້ນແຫຼະ. ຕອນນີ້ກໍຍັງຫຼາຍຊີວິດກັນເລີຍທີ່ວ່າຍັງຊ່ວຍອອກມາບໍ່ໄດ້ນະ. ກໍຖືວ່າພີ່ກ້ອງກໍ ນອກຈາກນັ້ນກໍເຂົາໄດ້ມອບເງິນຈຳນວນມາກນະທຸກຄົນ ໃຫ້ເຫດການໃນຄັ້ງນີ້. ອັນນີ້ກໍເປັນພີ່ບອນນະ ມາສ້າງຄວາມສຸກ ສ້າງສຽງຫົວເລາະໃຫ້ກັບພີ່ນ້ອງຄົນທີ່ວ່າຕິດຢູ່ໃນຊາກຕຶກຫັ້ນແຫຼະທຸກຄົນ ມາລໍຍາດຂອງຕົວເອງ. ກໍພີ່ບອນກໍໄດ້ມາສ້າງສຽງຫົວເລາະໃຫ້ ຄວາມສຸກໃຫ້ນະ ພີ່ກັນພາມາ. ນີ້ທຸກຄົນ ແລ້ວກໍສິ່ງນີ້ແຫຼະ ກໍສິ່ງທີ່ບ່າວພິມຮູ້ສຶກແບບນັບຖືນ້ຳໃຈພີ່ກ້ອງ ແລ້ວກໍພີ່ກັນ ສອງທ່ານນີ້ແບບ ໂອ້ໂຫ ບຸນຄຸນນີ້ແບບປະເສີດຫຼາຍນະ. ພີ່ກ້ອງ ຫ້ວຍໄລ່ ຍອມເອົານ້ອງຄົນນີ້ທີ່ວ່າເສຍພໍ່ເສຍແມ່ຈາກຕຶກຖະຫຼົ່ມໄປນະ ຮັບເອົາເປັນລູກບຸນທຳ ຂໍລ້ຽງດູໄປຕະຫຼອດ ພ້ອມກັບນ້ອງຂອງຜູ້ຍິງຄົນນີ້ທີ່ອາຍຸ 7 ຂວບ. ພີ່ກ້ອງກໍຂໍຮັບເປັນລູກບຸນທຳ ສ່ວນພີ່ກັນ ຈອມພະລັງ ກໍຈະສົ່ງນ້ອງທັງສອງຄົນນະ ຮຽນຈົບປະລິນຍາຕີກັນເລີຍ. ວ້າວ ບ່າວພິມຂໍຊື່ນຊົມຈິງໆ ແລ້ວກະຂໍໃຫ້ບຸນກຸສົນຄັ້ງນີ້ນະ ກັບໄປຫາພີ່ກັນກັບພີ່ກ້ອງ ຫ້ວຍໄລ່ນີ້ເປັນຮ້ອຍເທົ່າພັນເທົ່າ. ຖືແບບເປັນຄລິບທີ່ຫຼາຍຄົນເຫັນແລ້ວກະຮ້ອງໄຫ້ນະທຸກຄົນ. ນອກຈາກຕອນຊ່ວງທີ່ວ່າພີ່ກ້ອງ ຫ້ວຍໄລ່ ຂຶ້ນຮ້ອງເພງ ກັບຄລິບຕອນນີ້ນີ້ແຫຼະ ທີ່ວ່າໂອບກອດນ້ອງທີ່ວ່າສູນເສຍພໍ່ກັບແມ່ໄປ. ບ່າວພິມກໍຂໍສະແດງຄວາມເສຍໃຈກັບນ້ອງສາວຄົນນີ້ນະທຸກຄົນ. ຂໍໂທດຫຼາຍ ຕອນນີ້ບ່າວພິມກໍຮູ້ສຶກສຽງແບບສັ່ນ ສັ່ນຄອນສັ່ນນັ້ນແຫຼະທຸກຄົນ. ມັນເບິ່ງແລ້ວແບບມັນຮູ້ສຶກແບບຕື່ນຕັນໃນໃຈນະທຸກຄົນ ກັບການຊ່ວຍເຫຼືອ ແບບມັນມະຫາສານຫຼາຍ. ກ່ອນໜ້າພີ່ກ້ອງ ຫ້ວຍໄລ່ ຈະມາທີ່ຈຸດເກີດເຫດນີ້ ເຂົາກໍໄດ້ທົວຄອນເສີດນີ້ທຸກຄົນ ຂຶ້ນຄອນເສີດແຕ່ລະບ່ອນແຕ່ລະຈຸດ ເຂົາກໍພະຍາຍາມເກັບລວບລວມເງິນຈາກການຂຶ້ນຄອນເສີດແຕ່ລະທີ່ ມາຊ່ວຍພີ່ນ້ອງທີ່ວ່າເກີດເຫດນັ້ນແຫຼະ ຢູ່ທີ່ຕຶກຖະຫຼົ່ມນະທຸກຄົນ. ພີ່ກັນເຂົາກະປົກກະຕິ ເອີຍ ຂໍໂທດຫຼາຍໆທຸກຄົນ ພີ່ກ້ອງ ຫ້ວຍໄລ່ ປົກກະຕິເຂົາຂຶ້ນຄອນເສີດ ເຂົາຈະເປັນຄົນແບບມ່ວນຊື່ນເຮຮາ ຕະຫຼົກສະໜຸກສະໜານ ແຕ່ວ່າຫຼັງຈາກເຫດການນີ້ເກີດຂຶ້ນ ກະຮູ້ສຶກວ່າພີ່ກ້ອງ ຫ້ວຍໄລ່ ຄ່ອນຂ້າງທີ່ຈະແບບອະໄລທຸກຄົນ ບໍ່ຄ່ອຍນັ້ນເທົ່າໃດ ເພາະວ່າເຂົາກໍຄົງຈະແບບມີຄວາມຮູ້ສຶກຢູ່ໃນໃຈຫັ້ນແຫຼະ ທີ່ວ່າພີ່ນ້ອງທາງພາກອີສານຕ້ອງມາເຈີເຫດການຫຼາຍໆແບບນີ້. ແລ້ວກໍກຳລັງໃຈສຳຄັນກໍຄືຄຸນເບວນະທຸກຄົນ ທີ່ວ່າເປັນພັນລະຍາຂອງພີ່ກ້ອງ ກໍຄອຍໃຫ້ກຳລັງໃຈຕະຫຼອດ ພະຍາຍາມຢູ່ຂ້າງພີ່ກ້ອງ ຫ້ວຍໄລ່ ໄປຕະຫຼອດນະທຸກຄົນ. ນີ້ຄືກຳລັງໃຈສຳຄັນກັນເລີຍ. ນີ້ເບິ່ງຄລິບຕໍ່ໄປ ທຸກຄົນຈະເຫັນຄຸນເບວຍື່ນຢາດົມໃຫ້ພີ່ກ້ອງໄດ້ດົມ ອາດຈະຄົງຈະເໜື່ອຍ ຄົງຈະຄຽດນະ ເບິ່ງຈາກສີໜ້າຂອງພີ່ກ້ອງ ຫ້ວຍໄລ່ ນີ້ທຸກຄົນ. ຢາດົມກໍເປັນຍີ່ຫໍ້ຂອງພີ່ກ້ອງເອງຫັ້ນແຫຼະ ທີ່ວ່າເພິ່ນທຳຂາຍນະທຸກຄົນ. ນີ້ ບໍ່ຍອມນະທຸກຄົນ ບໍ່ຢຸດເທົ່ານີ້. ພີ່ກ້ອງເຂົາກໍແບບພະຍາຍາມຂຶ້ນຄອນເສີດເລື້ອຍໆ ເພື່ອຈະລວບລວມເງິນ. ນອກຈາກນັ້ນກໍຍັງມີເງິນຕິບ ເງິນຫຍັງທີ່ວ່າ FC ຫຼາຍໆຄົນມອບໃຫ້ນະທຸກຄົນ. ເວລາຂຶ້ນຄອນເສີດ ພີ່ກ້ອງເຂົາກໍຈະລວບລວມໄວ້ ແລ້ວກໍມາຊ່ວຍຄົນທີ່ວ່າ ຍາດທີ່ວ່າມາລໍພີ່ນ້ອງຂອງຕົວເອງຈາກຕຶກຖະຫຼົ່ມນັ້ນນະທຸກຄົນ ສົ່ງໄປໃຫ້ພີ່ກັນເປັນຫຼາຍລ້ານແລ້ວນະ ຕັ້ງແຕ່ທີ່ບ່າວພິມຕິດຕາມ. ອັນນີ້ສະເພາະອັນນ່າ ເຄສຕຶກຖະຫຼົ່ມນີ້ ທີ່ວ່າພີ່ກ້ອງ ຫ້ວຍໄລ່ ຊ່ວຍ. ແລ້ວກໍມີ ນອກຈາກນັ້ນກໍຍັງມີດາລາຫຼາຍຄົນ ແລ້ວກໍນັກຮ້ອງຫຼາຍຄົນເລີຍທີ່ວ່າຊ່ວຍນະ ກັບເຫດການຄັ້ງນີ້ ທີ່ວ່າໂອນເງິນໄປໃຫ້ພີ່ກັນ ຈອມພະລັງນະ ໄດ້ຊ່ວຍພີ່ນ້ອງຊາວໄທຫຼາຍໆຄົນທີ່ວ່າປະສົບເຫດໃນຄັ້ງນີ້. ບ່າວພິມກໍບໍ່ມີຫຍັງທຸກຄົນ ກໍໄດ້ແຕ່ນຳສະເໜີຂ່າວ ນຳສະເໜີຄລິບແບບນີ້ນີ້ແຫຼະນະ ກັບຄວາມຮູ້ສຶກທີ່ບ່າວພິມກະເປັນຄົນລາວຄົນໜຶ່ງທີ່ວ່າຊອບເມືອງໄທຢູ່ແລ້ວ. ເຫດການໃດທີ່ວ່າເກີດຂຶ້ນຢູ່ທີ່ເມືອງໄທ ບ່າວພິມກະຂໍເປັນອີກຕື່ມຊ່ອງທາງໜຶ່ງເລັກໆ ໃນການນຳສະເໜີນະທຸກຄົນ. ຖ້າວ່າທຳອະໄລຜິດພາດ ພູດອະໄລຜິດພາດ ກໍຂໍໂທດຂໍອະໄພຫຼາຍທຸກຄົນ. ຄລິບນີ້ກໍອາດຈະເວົ້າກະຕຸກກະຕັກແດ່ ເພາະວ່າບ່າວພິມຍັງຈຸກຢູ່ອົກຢູ່ທຸກຄົນ ຢູ່ລຳຄໍຢູ່. ບາງທີກໍເກືອບຈະຮ້ອງໄຫ້ນະ. ຂອບຄຸນຫຼາຍໆທຸກຄົນ ແລ້ວກໍຂໍໃຫ້ຄົນທີ່ວ່າຢູ່ຕໍ່ກໍສູ້ຕໍ່ໄປນະ. ຂໍເປັນກຳລັງໃຈໃຫ້ກັບທຸກໆຄົນກໍແລ້ວກັນ ກັບພີ່ນ້ອງຊາວໄທ ຫຼາຍໆຄົນທີ່ວ່າປະສົບເຫດຄັ້ງນີ້ ຫຼືວ່າຫຼາຍໆເລື່ອງທີ່ຜ່ານມາທີ່ວ່າມັນເກີດຂຶ້ນນີ້ແຫຼະນະທຸກຄົນ. ທຸກຄົນລ້ວນທີ່ວ່າຈະເຈີບັນຫາຢູ່ແລ້ວ ເພາະສະນັ້ນກະໃຫ້ສູ້ຕໍ່ໄປນະ ສູ້ກັບມັນໃຫ້ໄດ້ທຸກຄົນ ດຽວທຸກຢ່າງມັນກໍຈະຜ່ານໄປ. ຂອບຄຸນພີ່ກ້ອງຫ້ວຍໄລ່ ຂອບຄຸນພີ່ກັນຈອມພະລັງຫຼາຍໆ ທີ່ວ່ານຳສິ່ງດີໆ ແລ້ວກໍຄອຍຊ່ວຍເຫຼືອພີ່ນ້ອງຊາວໄທຫຼາຍໆຄົນນະທຸກຄົນ. ຂໍໃຫ້ພີ່ກັນຈອມພະລັງ ແລ້ວກໍພີ່ກ້ອງຫ້ວຍໄລ່ ຈົ່ງສຸຂະພາບຮ່າງກາຍແຂງແຮງໝົດທຸກຄົນ ພ້ອມກັບ FC ພ້ອມນະທຸກຄົນ ລ່ຳໆລວຍໆກັນນະທຸກຄົນ ຕັ້ງແຕ່ນີ້ຕໍ່ໄປ. ຂອບຄຸນຫຼາຍໆທຸກຄົນ ຂອບຄຸນຫຼາຍໆ.